ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ། ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། གཞན་གྱིས་མི་ཐུབ་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་གུས་ཕྱག་འཚལ། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། སེམས་བསྐྱེད་ཚོགས་པའི་སྡེ་ཚན་ཚང་མའི་ནང་ཐུགས་འགན་བསྣམས་ཏེ་གསན་མཁན་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནེ་གཙོ་བོ་ཀ་ཟུག་རྒྱལ་སྲས་ཞི་བ་ལྷས་གསུང་བ་མཛད་མཁན་ནི་ཉམས་ལེན་ནི་གསུང་ཆོས་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞུ་མཁན་པོ་ཐོག་མཐའ་བར་གསུམ་གྱི་སྒོ་ནས་དགེ་བའི་རྐྱེན་ཡོད་པ་ལ་ཐོག་མར་དགེ་བ་ཀླད་ཀྱི་དོན་པོ་ཞུ་ཚར་ཏེ་བར་དུ་དགེ་བ་གཞུང་དོན་འཆད་པའི་གནས་སྐབས་ལ་ལེའུ་10་ཡོད་མཁན་ནི་ནང་ནས་བྱང་ཆུབ་པའི་སེམས་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ་ཡོད་མཁན་ནི་ནང་ནས་ལེའུ་གཉིས་པའོ་ཀའོ་སྡིག་པ་བཤགས་པའི་ལེའུ་ཞུ་མཁན་པོ། ད་དེ་ལེའུ་ལ་ལེའུའི་གཞུང་བཤད་པ་ཞིག་དང་། དེ་ནས་མཚན་བསྟན་པ་ཟེར་ཏེ་སྣ་ཁ་གཉིས་ཡོད་མཁན་ནི་ནང་ནས་ལེའུའི་གཞུང་བཤད་པའི་གནས་སྐབས། ད་དེ་བོ་ལ་ཡང་མཆོད་པ་འབུལ་བའི་ཡན་ལག་ཕྱག་འཚལ་བའི་ཡན་ལག་སྐྱབས་སུ་འགྲོ་བའི་ཡན་ལག་སྡིག་པ་བཤགས་པའི་ཡན་ལག་ཞུ་སྟེ་སྣ་ཁ་བཞི་ཡོད་མཁན་ནི་ནང་ནས་མཆོད་པ་འབུལ་བའི་ཡན་ལག་སྤུན་ཀྱག་ད་མཆོད་པ་འབུལ་བའི་ཡན་ལག་ལ་ཡང་དངོས་སུ་འབྱོར་བའི་མཆོད་པ། ཡིད་ཀྱིས་སྤྲུལ་བའི་མཆོད་པ། སྨོན་ལམ་སྟོབས་ཀྱི་མཆོད་པ། བླ་ན་མེད་པའི་མཆོད་པ། བསྟོད་པ་དབྱངས་ཀྱི་མཆོད་པ་ཞུ་སྟེ་སྣ་ཁ་ལྔ་ཡོད་མཁན་ནི་ནང་ནས། འོ་ད་དག་ས་ང་དང་དངོས་སུ་འབྱོར་བའི་མཆོད་པ། ད་དངོས་སུ་འབྱོར་བའི་མཆོད་པ་བོ་ལ་སྣ་ཁ་གསུམ་ཡོད་དེ་ནོག་ཀའོ། བདག་པོས་ཡོངས་སུ་བཟུང་བའི་མཆོད་པ། བདག་པོས་ཡོངས་སུ་མ་བཟུང་བའི་མཆོད་པ། ལུས་འབུལ་བའི་མཆོད་པ་ཞུ་སྟེ་སྣ་ཁ་གསུམ་ཡོད་མཁན་བོ་ཞུ་ཚར་ཏེ། ད་ང་དང་དེ་རིང་ཞུ་ཅེས་ཅན་བོ་གཙོ་བོ་ཡིད་ཀྱིས་སྤྲུལ་པའི་མཆོད་པ་ཞུ་མཁན་ཀའོ། མཆོད་པ་འབུལ་བའི་ཡན་ལག་གི་ནང་སྣ་ཁ་ལྔ་ཡོད་མཁན་ནི་ནང་སྣ་ཁ་གཉིས་པ་བོ་དེ་ནི་འགོ་འཛུགས་སོང་སྟེ་ནོག་འོ་དེ་སྐྱོད་པ་སང་། ད་ང་དང་དེ་རིང་ཡིད་ཀྱིས་སྤྲུལ་པའི་མཆོད་པ་ཞུ་མཁན་པའི་ནང་ད་སྣ་ཁ་གཉིས་ཙམ་ཞིག་གཙོ་བོ་གསུང་བ་མཛད་དེ་ནོག་ད་ཅི་ནོ་ཞུ་ན། ད་དང་པོ་ཀའོ་ང་དང་སྐུ་ཁྲུ་སལ་སའི་དེ་ནི་ང་དང་ཁྲུ་ཁང་། འོ་དེ་ནི་དེ་ན་གཙོ་བོ་དེ་ནི་ང་དང་སྐུ་ཁྲུ་ཀ་ཟུག་ག་སལ་ཆེན་ཞུ་མཁན་པོ་ནང་དེ་ནི་ཉེར་སྤྱོད་ལྔ་ཡི་མཆོད་པ་ཞུ་སྟེ་ད་མཆོད་པ་སྣ་ཁ་གཉིས་ཙམ་ཞིག་ཡོང་ནོག་འོ་དེ་བའི་ནང་ནས་ད་འགོ་མ་སྐུ་ཁྲུ་སལ་སའི་ད་གནས་དང་འབྲེལ་ཏེ་ཞུ་མཁན་པོ་ཡིན་ནོག་ད་དེ་བོ་ལ་དེ་ནི་རྩ་བའི་ནང་ཅི་གསུངས་ཏེ་ཀྱག་ཞུ་ན། ཁྲུས་ཀྱི་ཁང་པ་ཤིན་ཏུ་དྲི་ཞིམ་པ། ཤེལ་གྱི་ས་གཞི་གསལ་ཞིང་འཚེར་བ་ལྟར། རིན་ཆེན་འབར་བས་གང་བ་ཡིད་འོང་ལྡན། མུ་ཏིག་འོད་ཆགས་བླ་བྲེ་བྲེས་པ་དེར། གསུངས་ཏེ་འདུག་ལེ། ད་སྤྱི་ཡོངས་ནས་ང་དང་མདང་ཀའོ་ལུས་འབུལ་བའི་མཆོད་པའི་གནས་སྐབས་སུ་ནང་དེ་ནས་གཙོ་བོ་ད་ང་དང་རང་ངི་ལོངས་སྤྱོད་ཙམ་ཞིག་ཡོད་མཁན་ཚང་མ་ཕུལ་བ་མ་ཚད་པའི་རང་ངི་སེམས་དང་ཕུལ་ཐུབ་ཅེས་ལ་མ་ཁག་པོ་ཡོད་མཁན་ནི་རང་ངི་ལུས་སོགས་ཤིག་ཡིན་ན་ཡང་ལུས་ཟེར་ན་ནི་དེ་ནི་ང་དང་གཞན་ལ་ཕན་ཐོགས་ཅེས་ཅན། འོ་ད་དེ་ནི་ང་དང་ད་ལུས་སི་ཐོག་པའི་ཁ་ནས་ཅི་ཡོད་ནང་དེ་ཚང་མ་ང་དང་ཕུལ་ཅེས་ཅན་པོ་མདང་གསུངས་ཏེ་ནོག་ལེ། ད་ཡི་བའི་གནས་སྐབས་ལ་གཙོ་བོ་ཕུལ་ཅེས་གཅིག་པུ་ཙམ་མིན་པ་ངོ་མ་བཅོས་ཏེ་ཁྱེར་ན་དེ་ནི་ང་དང་ཅི་ཕིའ་ཕུལ་ལེ་ཟེར་ན་ང་བདེན་པའི་རང་དག་ས་ཚགས་པ། འོ་ད་དེ་ནི་བསགས་ཏེ་ཡོད་མཁན་ནི་སྡིག་པ་ནང་སྒྲིབ་པ་མ་མང་པོ་ཞིག་ཡོད། དེ་ནི་དེ་ཚང་མ་ཉེ་ཞ་འོ་ན་ཕུལ་བ་སང་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་འོ་ན་ཐུགས་བརྩེ་བ་ཆེན་པོ་ནང་མཉམ་པོ་བསྣམས་ཏེ་ དེ་ནི་ང་དང་སྔོན་གྱི་སྡིག་ལས་ཡང་དག་འདའ་བགྱིད་ཅིང་གསུངས་སོ། དེ་ནི་ངས་སྔན་ལ་བསགས་ཏེ་ཡོད་མཁན་ནི་སྡིག་པ་ཚང་མའང་ཁྱེར་ཏེ་ན་དེ་བའི་ཁ་ནས་མེད་མཁན་ཆེན། སྡིག་པའི་ནུས་པ་སྟོབས་པོ་ཁྱེར་ཏེ་ན་མེད་མཁན་ཆ་ཅེས་དང་མཉམ་པོ། དེ་ནི་མེད་མཁན་སོང་སྟེ་སྟིང་ནས་ད་ཡང་ཡོང་ཅེས་ཅན་ནི་དུས་སུ་བའི་ཁ་སྡིག་པ་རྐྱང་རྐྱང་བསགས་མཁན་མ་ཐུབ་བ། དེ་ནི་ག་ཟུག་སྡིག་པ་གཞན་ཡང་སླན་ཆད་མི་བགྱིད་དོ་གསུངས་སོ། དེ་ནི་ཕྱིན་ཆད་ལ་ངས་ཨི་ཙོགས་སེ་སྡིག་པ་ཞིག་མ་ནེ་བསགས་ཀ་མེད་གསུངས་སོ། དེ་ནི་ག་ཟུག་ང་དང་ཁས་ལེན་དམ་བཅའ་འགྱོད་པ་ནང་མཉམ་པོ་རགས་སེ་དེ་ནི་ང་དང་ད་མཆོད་པ་བོ་འབུལ་དགོས་ཏེ་ནོག། འོ་ད་གསུངས་པ་ད་དེ་ཟུག་གི་དེ་ནི་ང་དང་མཆོད་པ་འབུལ་ལ་ན་འོ་ད་དག་ས་ཚག་པ་ང་དང་ཙམ་ཞིག་སྡིག་སྒྲིབ་བསགས་ཏེ་ཡོད་ན་དེ་ཚང་མ་དག་ཅེས་དང་། མ་འོངས་པ་ན་དེ་ནི་ང་དང་སྡིག་སྒྲིབ་ཅིག་བསགས་མ་བསགས་པ་ནས་ཕན་ལ། འོ་ད་ག་ཟུག་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་ཐུགས་རྒྱུད་ལ་ཡོད་མཁན་ནི་བྱམས་དང་བརྩེ་བའི་རང་བཞིན་ཅན་ནི་བྱིན་རླབས་དང་ནུས་པ་ཚང་མ་དེ་ང་དང་རང་ཐོབ་སྟེ་ཐོབ་ཅེས་སི་ཕི་ཡ་ཕུལ་ལ་མཛད་དེ་ནོག་ལེ། ད་སྐྱོད་པ་སང་དེ་རིང་ཨི་ཁ་ནས་ང་དང་ད་ཅི་ནོག་ཞུ་ན། ཡིད་ཀྱིས་སྤྲུལ་པའི་མཆོད་པའི་གནས་སྐབས་ལ་མགོ་མ་ད་ང་དང་ཁྲུས་ཁང་ཅིག་ཀའོ་ང་དང་ད་མགོ་མ་རང་གི་མདུན་གྱི་ནམ་མཁའ་ལ་དེ་ནི་ཁྲུས་ཁང་མཛེས་ཤིང་ཡིད་དུ་འོང་བ་ཡོད་མཁན་ཅིག་ཐུགས་བསམ་ལ་སལ་དགོས་ས་ཀྱག། ད་དེ་ཐུགས་བསམ་ལ་སལ་ཚར་བའི་སྟིང་ནས་དེ་ཁྲུས་ཁང་པའི་ནང་ང་འོ་ད་དེ་ནི་ག་ཟུག་ང་དང་སངས་རྒྱས་དང་བྱང་ཆུབ་སེམས་དཔའ་ཚང་མར་གདན་འདྲེན་ཞུས་ཏེ་འོ་ད་དེ་ནི་ག་ཟུག་ཁོང་ཚང་མ་ཁྱེད་དང་ང་དང་སྐུ་ཁྲུས་ཕུལ་ཅེས་ཟེར་ནོག། ད་ཡིན་པས་ན་གཙོ་བོ་ཅི་ནོག་ཞུ་ན་ང་དང་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་དེ་ནི་བདེན་པའི་ལུས་ངག་ཡིད་གསུམ་ཚང་མའི་ཐོག་པའི་ཁ་ནས་ཡང་སྡིག་པ་དང་སྒྲིབ་པའི་ཉེས་པ་ཅང་གང་མེད་དེ་ཡིན་ནོག་པ། ཡིན་ན་ཡང་ང་དང་རང་དེ་ནི་འཁོར་བའི་ནང་འཁོར་ཏེ་ཡོད་མཁན་བདག་འཛིན་ནི་སེམས་ཤུགས་ཆེན་མོ་ནང་འབྲེལ་ཏེ་སེམས་མི་ཐོག་པའི་ཁ་ནས་དེ་རིང་ང་དང་སྡིག་སྒྲིབ་མ་མང་པོ་ཡོད་མཁན་བེ་བཞག་སྟེ་ང་དང་ཚང་མའི་སེམས་མི་ཐོག་པའི་ཁ་ནས་ང་དང་རང་ཚང་མའི་ངག་གི་ཐོག་ནས་ང་དང་ཚང་མའི་ལུས་སི་ཐོག་ནས་ཙམ་ཞིག་དེ་ནི་ང་དང་སྡིག་པ་དང་སྒྲིབ་པ་ཡོད་པ་ཡིན་ན་ཡང་དེ་ཚང་མ་དག་ཅེས་སི་ཕི་ཡ་འོ་ད་གཙོ་བོ་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་དེ་ནི་ཨི་ཙོགས་སེ་ང་དང་ཀ་བོ་ཁྱེད་ད་ནི་སྐུ་ཁྲུས་པོ་ཕུལ་ལ་མཛད་དེ་ནོག་ཧ་ལ་ལེ། འོ་དེ་སྐྱོད་པ་ད་ང་དང་མགོ་མ་མགོ་མ་བྱུང་ནས་ད་ཨི་བའི་གནས་སྐབས་ལ་ཁྲུས་ཀྱི་ཁང་པ་ཞུ་ནའང་ཡང་ན་ད་བདེན་པའི་རང་ཚང་མའི་སང་རྒྱལ་ཤོས་པོ་བྱུང་ན་ང་དང་བདེན་པའི་ད་རང་གི་མདུན་གྱི་ནམ་མཁའི་ནང་ང་དེ་ནི་གཞལ་ཡས་ཁང་མཛེས་ཤིང་ཡིད་དུ་འོང་བ་ཕྱི་གསལ་ནང་གསལ་བྱས་ནས་ད་དེ་ཟུག་གི་ང་དང་ཐོག་ཚད་རིམ་པ་གསུམ་ཅན་ཅིག་དེ་བའི་ཁ་ཐོག་ག་དེ་ནི་དབུ་གདུགས་དང་བཅས་ཏེ་ཡོད་མཁན་ནི་ད་གཞལ་ཡས་ཁང་མཛེས་ཤིང་ཡིད་དུ་འོང་བ་ཡོད་མཁན་ཅིག་སྒོམ་དགོས་ས་ཀྱག། ད་གསུངས་པ་སང་དེ་ཟུག་ཞིག་གལ་ཏེ་ང་དང་ཆ་ཆེ་མ་ཆ་ན་ཡང་གཙོ་བོ་ང་དང་རང་ཚང་མ་བསམ་བློ་བཏང་སེ་ཁྱེར་ན་རང་འདུག་སའི་ནང་ཁང་པ་མ་རྒྱལ་ལ་ཞིག་མཛེས་པོ་ཞིག་ཡིད་དུ་འོང་བ་ཞིག་དགོས་མཁན་ཙོགས་ལ་ད་སངས་རྒྱས་དང་བྱང་ཆུབ་སེམས་དཔའ་ཚང་མར་གདན་འདྲེན་ཞུ་སའི་གཞལ་ཡས་ཁང་པ་ཁྱེར་ཏེ་ན་དེ་བས་སང་ཚ་ལག་པ་དེ་བས་སང་རྒྱལ་ལ་དེ་བས་སང་འཇིགས་ས་དེ་བས་སང་སྤུས་ཀ་དག་པོ་ཞིག་ཏན་ཏན་ང་དང་ཡོང་དགོས་ཤེས་ཅན་ཡོད་དེ་ནོག། འོ་དེ་གསུངས་པ་སང་ད་ཡི་འོ་དེ་ང་དང་ཁྲུས་ཕུལ་སའི་ཁང་པ་འོ་ཞུ་ནོག་པ། ཁྲུས་ཀྱི་ཁང་པ་ཤིན་ཏུ་དྲི་ཞིམ་པ་གསུངས་སོ། ད་མཆོད་པ་འབུལ་མཁན་ནི་ང་དང་རང་ཚང་མའི་མདུན་ནི་ཐོག་པའི་ཁ་དེ་ནི་ཀ་ཟུག་ནམ་མཁའ་ན་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་ལ་དེ་ནི་སྐུ་ཁྲུས་གསོལ་ཅེས་སི་ཕི་ཡ། འོ་ད་དེ་ནི་ང་དང་ཁང་པ་ཤིན་ཏུ་རྒྱ་ཆེན་མོ་ཅན། ང་དང་རང་ནང་ཁང་པ་ཙོགས་སེ་ཆུང་ངུན་ཅིག་མ་ནི་མེན་པ། ནམ་མཁའི་ནང་ཁུ་མ་ནི་ང་དང་ཧ་ལས་ཤེས་སེ་རྒྱ་ཆེན་མོ་ཅན་ནི་ནང་ཁུ་ཁང་པ་རྒྱ་ཆེ་བ། དེ་བོའང་ཁྱེར་ཏེ་ན་ང་དང་ད་རྒྱ་ཆེ་བ་གཅིག་པོ་ཞིག་གི་མེན་པ་དེ་ཚང་མའི་དེ་ནི་སྤུས་ཀ་མ་དག་པོ་ཡིན་མཁན། དེ་ནང་ཁྱེར་ཏེ་ན་ཙན་དན་དང་ག་བུར་གུར་གུམ་ཟེར་ར་ཙོགས་སེ་དྲི་མ་ནི་ཞིམ་པོ་ཅན། འོ་དེ་ནི་དེ་ཟུག་གི་དྲི་ཞིམ་པོ་བྱུགས་ཏེ་ཡོད་མཁན། དེ་ནི་ག་ཟུག་གི་ནོག་ཟེར་ན་ད་ང་དང་རང་ཁང་པ་ཙོགས་ཤིག་ཡིན་ན་ཡང་རྒྱུ་དེ་ནི་ཙམ་ཉན་མཁན་ང་དང་སྤུས་ཀ་དག་པོ་ནང་མཉམ་པོ་ཁྱོང་ང་ནོག། ད་འདི་ལན་པོ་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་གདན་འདྲེན་ཞུ་སའི་གཞལ་ཡས་ཁང་པོ་ཁྱེར་ཏེ་ན་དེ་བས་སང་དེ་ནི་ང་དང་རྒྱུ་རྩ་ཆེ་བ་ཀ་བོ་དེ་ནི་རྒྱུ་རིན་པོ་ཆེ་ཤེལ་ལས་གྲུབ་སྟེ་ཡོད་མཁན། འོ་དེ་ཟུག་གསུངས་པ་ཤེལ་གྱི་ས་གཞིར་ཟེར་ཏེ་དེ་ནི་ས་གཞི་ཚང་མ་ཤེལ་ལས་རང་བཞིན་ཅན་ཡིན་མཁན། ད་དེ་བོ་གསུངས་པ་ས་ནི་དེ་ནི་གསལ་ཞིང་འཚེར་ལ་གསུངས་འདུག་པ། ད་གསལ་ཞིང་འཚེར་བ་ཞུ་ན་མཉམ་པོ་ས་གཞི་གསལ་ཤེལ་ཡིན་པ་སང་དེ་ནི་ང་དང་འོད་མ་ནི་དེ་བའི་ནང་ནས་ཐོན་ཏེ་འོད་མ་ནི་གསལ་པོ་གྱུར་ཏེ་ཡོད་པ། འོད་དེ་ནི་འཚེར་བ་ཞུ་ན་འོད་མ་ནི་བཀྲག་མདངས་ཆེན་མོ་ཅན་མ་མཛེས་པོ་ཅན་ནི་འོད་ཡོད་མཁན། ད་འཚེར་བ་ལྟར་ཟེར་ཏེ་འདུག། ལྟར་ཞུ་ན་ ད་ང་དང་ཅི་ཞུ་ག་རེ། དག་ས་དེ་ཚང་མ་ཁྱེད་ད་ན་མ་ང་དང་སུ་ཞིག་གིས་རིགས་ཏེ་ཡོད་མཁན། བཅོས་ཏེ་ཡོད་མཁན་ཙོགས་ལ་ཁོ་རང་རང་བྱུང་ངི་དེ་ནི་ང་དང་པད་ང་དང་ཁོད་སྙོམས་པོ་ཡོད་མཁན། མཐོ་དམན་མ་ནེ་མེད་མཁན་པད་འདྲ་ཆགས་པོ་མི་འདྲ་བདེ་མོ་ཡོད་མཁན་ཙོགས་ལ་ཞུ་ཡོད་ཀྱག། དེ་ནི་རིན་ཆེན་འབར་བའི་ཀ་བ་བཞི་འོང་ལྡན་གསུངས་སུ་འདུག་པ། ད་དེ་བས་ན་དེ་ནི་ག་ཟུག་ང་དང་གྲུ་བཞི་ན་ཡོད་མཁན། དེ་ནི་ག་ཟུག་གི་ཕྱོགས་བཞི་ལ་ད་གསེར་དངུལ་འོ་ད་དེ་ནི་དེ་ན་ཙོགས་རིན་པོ་ཆེ་རིགས་ཡིན་མཁན་ནི་དེ་ནི་འོ་དེ་ཚང་མ་ལ་དེ་ནི་འོད་མ་ནེ་འབར་ཏེ་ཡོད་མཁན་ནི་ཀ་བ་ཤིན་ཏུ་མཛེས་ཤིང་ཡིད་དུ་འོང་བ། འོ་ད་བཞི་བཞི་དེ་ནི་ང་དང་རྟགས་ཏེ་ཡོད་མཁན་ཞུ་ནོག། དེ་ན་ཙོགས་པ་ཁྱེད་དེ་ན་ད་ཀ་བ་གཅིག་པོ་ཞིག་ག་གོ་ཅེས་མིན་པ། དེ་ནི་ང་དང་ཅི་ཆོག་ག་རིན་ཆེན་འབར་བའི་ཀ་བ་ཞུ་ན་མཉམ་པོ་དེ་ནི་ཡི་བའི་ན་ཀ་བོ་གསེར་རི་གདུང་མ། འོ་ད་དེ་ནི་དེ་ཚང་མ་རིན་པོ་ཆེ་ལ་གྲུབ་སྟེ་ཡོད་མཁན་ནི་རིགས། ད་དེ་བའི་ཐོག་པའི་ཁ་དེ་ནི་ང་དང་ཡོད་མཁན་ཚང་མ་ཞུ་ཡོད་ཀྱག་ཧ་ལ་ལེ། གསུངས་པ་སང་རིན་ཆེན་འབར་བའི་ཀ་བ་བཞི་འོང་ལྡན། མུ་ཏིག་འོད་ཆགས་བླ་བྲེ་བྲེས་པ་དེར་ཞུ་ན་མཉམ་པོ་ད་དེ་ཚང་མའི་ནང་ཁྱེད་དེ་ན་ད་ཀ་བོ་ཁྱེད་དེ་ན་མུ་ཏིག་གི་འོད་མ་ནེ་མཛེས་ཤིང་ཡིད་དུ་འོང་བ་འོད་འབར་བ། དེ་ནི་ང་དང་གཅིག་ནང་གཅིག་གི་རིགས་ཏེ་ཡོད་མཁན་ཙོགས་ལ་པད་ང་དང་འོད་ཆགས་ཆགས་ཡོང་མཁན། དེ་ནི་བླ་བྲེ་ཟེར་ན་མཉམ་པོ་གཙོ་བོ་དེ་ནི་དེ་བའི་ཁ་ང་དང་ཅི་ཆོག་ག་རེ་ཚེར་ཀ་ན་མཉམ་པོ་རིགས་ཏེ་ཡོད་མཁན་ནི་ད་ང་དང་དག་ས་ལྷ་ཁང་གུན་ནི་ནང་ང་དེ་ནི་ག་ཟུག་མཆོད་པའི་རྫས་མ་མང་པོ་ཞིག་ག་ཟུག་ང་དང་ཚེར་ཀ་ན་མཉམ་པོ་རིགས་ཏེ་ཡོད་མཁན་ཡོང་ང་ནོག་ལེ། འོ་དེ་ཙོགས་ལ་དེ་ནི་དེ་ན་ཙོགས་ང་དང་ཐོག་ཡོལ་ལ་ཟེར་ར་ཙོགས་དེ་ནི་ཅི་ཚང་མ་དེ་ཟུག་བས་ད་མ་ནེ་ནང་གོ་ཁྱེད་དེ་ན་ལྟས་ཏེ་དུག་ན་ཡིད་དབང་འཕྲོག་བྱེད་ཅན་ནི་ད་དེ་ཟུག་གི་ད་མ་ནེ་ཧ་ལས་ཤེས་སི་མཛེས་པོ་ཡོད་མཁན་ཅིག་ཞུ་ཡོད་ཀྱག་ད། གསུངས་པ་སང་གསེར་རི་རྒྱ་ཕིབས་དེ་ནི་ཏོག་དང་བཅས་ཏེ་ཡོད་མཁན་མཛེས་ཤིང་ཡིད་དུ་འོང་བ་རང་བཞིན་ཅན། ད་དེ་ཙོགས་སུ་དེ་ནི་ང་དང་གཅིག་ནང་གཅིག་གི་ཚང་མ་ཁྱེད་དེ་ན་ད་ཀ་བ་ནང་གདུང་མ་ཟེར་ཙོགས་སུ་དེ་ཚང་མ་ཁྱེད་དེ་ན་རིན་པོ་ཆེའི་རིགས་ལས་ཡོད་པ། དེ་ནི་ང་དང་དེ་བའི་ནང་ཚང་མ་ཁྱེད་དེ་ན་པད་མ་ནེ་ཅི་ཆོག་ང་དང་ཆུ་སྐྱོར་ཏེ་ཡོད་མཁན་སྐྱོར་བ་ཡོད་མཁན། དེ་ནི་སྐྱོར་བའི་ནང་གི་ཆུ་ཚང་མ་ཁྱེད་དེ་ན་དེ་ནི་ང་དང་དྲི་ཞིམ་པོས་བྱུགས་ཏེ་ཡོད་མཁན་ནི་ཆུ། ད་ཕྱི་ནང་བར་གསུམ་ཚང་མའི་ནང་རིམ་པ་བཅོས་ཏེ་ཆ་ཆེ་ཅན་ནི་ད་དེ་ཟུག་གི་དེ་ནི་ང་དང་བང་རིམ་ཐོག་ཚད་སྣ་ཁ་ཅིག་ཅན་ནི་དེ་བའི་ནང་མེ་ཏོག་བདུག་སྤོས་མར་མེ་དྲི་ཆབ་ཞལ་ཟས་ལ་སོགས་པ་མཆོད་རྫས་སི་དངོས་པོ་ཙམ་ཞིག་ཡོད་ན་དེ་ཚང་མ་བཤམས་ཏེ་ཡོད་མཁན། ད་ཁྲུས་ཀྱི་ཁང་པའི་ད་དེ་ཟུག་གི་མཛེས་ཤིང་ཡིད་དུ་འོང་བ་ཞིག་ད་ང་དང་ཐུགས་བསམ་ན་ས་ལ་མཛད་དེ་ད་དེ་བའི་ནང་ཞུ་ནོག་ད། བླ་རེ་བྲེས་པ་དེར་ཟེར། ད་དེ་བའི་ནང་ཁུ་བ་ད་ཅི་ཡོང་དགོས་ས་ནོག་ཞུ་ན། མུ་ཏིག་མཛེས་ཤིང་ཡིད་དུ་འོད་ཆགས་པའི་རང་བཞིན་ཅན། དེ་ནི་ཀ་བོ་དེ་ཚང་མ་ཁྱེད་དེ་ན་ད་སྐུད་པ་ལ་ང་དང་བརྒྱུས་ཏེ་ཡོད་མཁན་ཙོགས། ད་དེ་ཟུག་གི་དེ་ནི་ང་དང་བླ་རེ་གཅིག་ནང་གཅིག་གི་དེ་ནི་ང་དང་བརྒྱུས་ཏེ་ཡོད་མཁན་གཅིག་ནང་གཅིག་གི་མཐུད་དེ་ཡོད་མཁན་མཛེས་ཤིང་ཡིད་དུ་འོང་བ་ཡོད་མཁན་པའི་ནང་ང་། ད་དེ་བའི་ནང་ང་ཅི་ནོག་ཞུ་ན། དེ་བཞིན་གཤེགས་པ་གཤེགས་དང་དེ་ཡི་སྲས་རྣམས་ལ། རིན་ཆེན་བུམ་པ་མང་པོ་སྤོས་ཀྱི་ཆུ། ཡིད་འོང་ལེགས་པར་བཀང་བ་གླུ་དང་ནི། རོལ་མོ་བཅས་པ་དུ་མས་སྐུ་ཁྲུས་གསོལ་ཞུ་ས། ད་དེ་ཟུག་གི་དེ་ནི་ཁང་བཟང་མཛེས་ཤིང་ཡིད་དུ་འོང་བ་བོ་སྒོམ་ཚར་བའི་སྟིང་ན། ད་དེ་བའི་ནང་ང་དེ་ནི་ང་དང་སངས་རྒྱས་དང་བྱང་ཆུབ་སེམས་དཔའ་ཚང་མར་གདན་འདྲེན་ཞུ་ཅེས་ཟེར་ནོག་པ། དེ་སྐྱོད་པ་སང་དེ་ནི་ང་དང་མཆོད་པ་འབུལ་མཁན་ང་དང་རང་ཚང་མས་དེ་ནས་ཀ་བོ་ཁྱེད་དེ་ན་དམིགས་པ་ཅོ་ཅེས་ཤིག་ལ་རང་གི་སྙིང་ག་ཁ་ནས་དེ་ནས་ཁ་དོག་མ་ནས་རྣམ་པ་སྣ་ཚོགས་ཤིག་གི་རང་བཞིན་ཅན་འོད་ཟེར་མང་པོ་ཞིག་འཕྲོས་ཏེ། དེ་ནས་འོད་ཟེར་དེ་ཁྱེད་དེ་ན་སྐུལ་མ་ཅོས་ཏེ་ནང་རང་བཞིན་ནི་ཀ་བོ་ད་གནས་སི་ན་བཞུགས་ཏེ་ཡོད་མཁན་དེ་བཞིན་གཤེགས་པ་ཡང་དག་པར་རྫོགས་པ་སངས་རྒྱས་བཅོམ་ལྡན་འདས་རྣམས་དང་དེའི་ཐུགས་ཀྱི་སྲས་བྱང་ཆུབ་སེམས་དཔའི་ཚོགས་ཙམ་ཞིག་ཡོད་མཁན་དེ་ཚང་མ་ན་ཁྱེད་དེ་ན་ད་ང་དང་དེ་འོད་ཟེར་ནང་རགས་ས་དེ་ནས་ད་དེ་རིང་ཁང་བཟང་ཡིད་དུ་འོང་བའི་ནང་ཁུ་བར་སྤྱན་འདྲེན་ཅོ་ཅེས་སུ་གསུངས་འདུག་པ། འོ་དེ་གསུངས་པ་ད་སྤྱན་འདྲེན་ཅོ་ན་མཉམ་པོ་དེ་བཞིན་གཤེགས་པ། ད་སྤྱིར་བཏང་ནས་དེ་བཞིན་གཤེགས་པ་ཞུ་མཁན་པོ་ཅི་ཡ་གོ་དགོས་ས་ཀྱག་ཞུ་ན་སངས་རྒྱས་ལ་གོ་དགོས་ས་ཀྱག། ད་དེ་བོ་ལ་ང་དང་ཆོས་ཉིད་དེ་བཞིན་ཉིད་དང་རྗེས་སུ་མཐུན་པར་གཤེགས་པ་ན་དེ་བཞིན་གཤེགས་པ་ཟེར་ཏེ་གསུངས་འདུག་པ། ད་ཆོས་ཁོ་རང་རང་བཞིན་དེ་བཞིན་ཉིད། འོ་ད་ང་དང་དེ་བའི་གནས་ལུགས་ ངོ་མ་ཁོ་རང་ག་ཟུག་ཞིག་ཡིན་མིན་དེ་ནང་ཐོན་ཏེ་ཡོད་མཁན་ད་དེ་ནང་མ་མཁྱེན་པ་ཞིག་མེད་པ་དེ་ཚང་མ་ཐུགས་སུ་ཆུད་དེ་ཡོད་པ་ན་ད་དེ་བཞིན་གཤེགས་པ་ཞུ་ཡོད་ཀྱག། འོ་ཡང་ན་ང་དང་ལམ་བདེ་བ་ནས་འབྲས་བུ་བདེ་བར་གཤེགས་པ་ན་དེ་བཞིན་གཤེགས་པ་ཞུ་སེ་གསུངས་པ་སང་གཙོ་བོ་དོན་དག་པོ་དེ་ནི་སངས་རྒྱས་ཀུན་ལ་གོ་དགོས་ས་ནོག། ད་ང་དང་དེ་ཙོགས་སེ་དེ་བཞིན་གཤེགས་པ་རྣམས་དང་ཞུས་ཏེ། དེ་ནི་དེ་ཡི་སྲས་བྱང་ཆུབ་སེམས་དཔའ། ད་བྱང་ཆུབ་སེམས་དཔའི་སྲས་པོའང་ཁྱེད་ད་ན་ས་ལ་གནས་ཏེ་ཡོད་མཁན་ནི་སྲས། ད་ག་ཟུག་ང་དང་སྲས་བྱང་ཆུབ་སེམས་དཔའ། འོ་དེ་ཙོགས་སེ་ཐུགས་སྲས་བྱང་ཆུབ་སེམས་དཔའ་རྣམས་ལ་རིན་ཆེན་བུམ་པ་མང་པོ་སྤོས་ཀྱི་ཆུ། ད་ཁོང་ཚང་མ་ང་དང་ད་རིས་དམིགས་པ་ཅོ་ཁན་ནི་འོད་ཟེར་ནང་རགས་ཏེ། ག་ཟུག་ང་དང་གཞལ་ཡས་ཁང་པའི་ནང་གདན་འདྲེན་ཞུ་ཚར་བའི་སྟིང་ན་ད་སྐུ་ཁྲུས་པོ་ཕུལ་དགོས་ས་ནོག་པ། སྐུ་ཁྲུས་པོ་ཕུལ་ལ་ན་མཉམ་པོ་ད་སངས་རྒྱས་དང་བྱང་ཆུབ་སེམས་དཔའ་མ་ནི་ཧ་ལས་ཤེས་སེ་ང་དང་མང་པོ་ཞིག་དེ་ན་ནང་ཁང་བཟང་པོ་མ་ནི་ཧ་ལས་ཤེས་སེ་རྒྱ་ཆེན་མོའི་ད་ནི་ཁ་ཡོད་པ་སང་ད་དེ་བས་ན་སངས་རྒྱས་བྱང་ཆུབ་སེམས་དཔའ་མང་པོ་ཞིག་བཞུགས་ཏེ་ཡོད་པ་སང་ནི་ང་དང་རང་ཕུལ་ཆེ་ཆེ་ནི་དེ་ནི་ཕུལ་ཁན་ནི་མི་ཡོང་ཁྱེད་ད་ན། དེ་ནི་མ་ནི་མི་གཅིག་ནང་གཅིག་གི་གཅིག་ནང་བཅུ་བརྒྱ་སྟོང་ཁྲི་འབུམ་ཟེར་ཙོགས་སེ་དེ་ནི་གྲངས་མེད་པ་མང་པོ་ཞིག་ང་དང་ཚང་མས་སྤྲུལ་ཏེ་དེ་ནི་རིན་ཆེན་བུམ་པ་མང་པོ་ཟེར་ད་རིན་ཆེན་བུམ་པའི་ནང་ཡོད་ཁན་ནི་ད་དེ་ཙོགས་སེ་བུམ་པའང་ཁྱེད་ད་ན་ནམ་རྒྱུན་ནས་ང་དང་དེ་ནི་རྒྱུ་དམན་པ་ཤིང་ངི་བུམ་པ་ཟེར་ར་ཙོགས་རྡོའི་བུམ་པ་ཟེར་ར་ཙོགས་འོ་ལྕགས་སི་བུམ་པ་ཟེར་ར་ཙོགས་དེ་ཙོགས་ཤིག་མེན་པ་དེ་ནི་དེ་ཙོགས་སེ་བུམ་པའང་ཁྱེད་ད་ན། ད་བུམ་པ་རྙིང་པའི་རིགས་དང་རྒྱུ་དམན་པ་དེ་ཟུག་ཞིག་མ་ནི་མེན་པ། ད་ཀའོ་རིན་པོ་ཆེ་གསེར་དེ་ན་ཙོགས་བཻ་ཌཱུརྱ་དངུལ་ཟེར་ཙོགས་སེ་དེ་ནི་བུམ་པ་མ་མང་པོ། ད་དེ་ཟུག་གི་བུམ་པ་མ་ནི་རྒྱུ་ཆ་རྒྱལ་ལ་ཡོད་ཁན་ནི་བུམ་པ་ཞུ་ནོག། ད་བུམ་པ་མང་པོ་སྤོས་ཀྱི་ཆུ་གསུངས་འདུག། ད་ཡིན་པས་ན་སྤོས་ཀྱི་ཆུ་ཟེར་ར་ན་མཉམ་པོ་གཙོ་བོ་དེ་ནི་ང་དང་ཆུའང་ཁྱེད་ད་ན་དྲི་ཞིམ་པོ་དང་ལྡན་ཏེ་ཡོད་ཁན་ནི་ཆུ། དྲི་བཟང་པོ་ཨ་ག་ར། དེ་ནི་དེ་ན་ཙོགས་ག་བུར། ད་གུར་གུམ་ཟེར་ར་ཙོགས་སེ་དེ་ཟུག་གི་དེ་ནི་ང་དང་སྤོས་སེ། ད་དྲི་ཞིམ་པོ་དང་འབྲེལ་ཏེ་ཡོད་ཁན་ནི་ཆུ་ཡིས། ཡིད་འོང་ལེགས་པར་གང་བ་ཀླུ་དང་ནི། ད་དེའང་ཁྱེད་ད་ན་པ་དྲི་ཞིམ་པོ་ཡིད་དུ་འོང་བ། དེ་ཟུག་ཡོད་ཁན་བེ་ཤ་སེ་དེ་ནི་དེའང་ཁྱེད་ད་ན་བུམ་པ་ཕེད་ཅིག་གང་སྟེ་ཕེད་ཅིག་མ་གང་ཟེར་ར་ཙོགས་མ་ནི་མེན་པ་ཚང་མ་གང་སྟེ་ཡོད་ཁན། ད་དེ་ཟུག་གི་གང་སྟེ་ཡོད་ཁན་པའི་ནང་ནས་ད་ཀའོ་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་སྐུ་ཁྲུས་ཕུལ་ལ་ན་མཉམ་པོ་དེ་ནི་ང་དང་ད་མ་ནི་གླུ། དེ་ནི་ག་ཟུག་ང་དང་གླུ་ལེན་ནི་ཅིག་ནང་ད་དེའང་གཙོ་བོ་བསྟོད་པ་དབྱངས་ལ་གྱེར་ར་མཛད་དེ་དབྱངས་ལེན་ཏེ་དེ་ནང་མཉམ་པོ་དེ་ནི་ང་དང་ད་དབྱངས་སྣ་མིན་སྣ་ཚོགས་མང་པོ་ན་མཉམ་པོ་གླུ་དང་ནི་རོལ་མོ་བཅས་པ་གསུངས་པ། དེ་ནི་རོལ་མོ་ད་ག་ཟུག་ང་དང་རོལ་མོ་ནང་བཅས་ཏེ་ཡོད་ཁན་རོལ་མོ་ནང་འབྲེལ་ཡོད་ཁན་སྒྲ་མ་ནི་པ་མ་ནི་ཧ་ལས་ཤེས་སེ་སྙན་པོ་དེ་ཟུག་དང་འབྲེལ་ཡོད་ཁན་དང་མཉམ་པོ་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མའི་སྐུ་ལ་སྐུ་ཁྲུས་གསོལ་དགོས་ས་ནོག་གསུངས་སོ། ད་ཡིན་པའི་གནས་སྐབས་ན་ད་ང་དང་ཡི་སྐུ་ཁྲུས་གསོལ་ཅེས་པོའི་ཁ་དེ་ཟུག་ཐུགས་བསམ་སལ་དགོས་ཤེས་ཅན་པོ་ཡིན་ཀྱག། ད་དེ་སྟིང་ནས་ད་ཡིན་པས་ན་ཡང་ང་དང་དམིགས་པ་ཅོ་ཅེས་ཅིག་ཅིག་ཅི་ཡོད་ཀྱག་ཞུ་ན་ད་སྐུ་ཁྲུས་པོ་གསོལ་ཚར་བའི་སྟིང་ནས་ད་ད་རེས་ཡོག་ག་ཡོག་ཁང་པ་འོ་ནས་ནང་དེ་ནི་ང་དང་ཆུ་འཁྱིལ་ས་བོ་རས་པད་རས་མ་ནི་ཅོ་ཅོ་ང་དང་དེ་མ་ནི་སྲ་མོ་དེ་ཟུག་ཞིག་ནང་ཀུ་བ་ད་ང་དང་ཆུ་མ་མང་པོ་འཁྱིལ་ལེ་ཡོད་པ་སང་དེ་ཙོགས་སེ་འཁྱིལ་ཏེ་ཡོད་ཁན་ནི་དེ་བོ་ད་སྐུ་ཁྲུས་ད་གསོལ་ཚར་ཁན་ནི་དེ་ཆུ་ཐུར་ལ་བུད་དེ་ཡོག་གི་དེ་ནི་ང་དང་ཁང་པ་འོ་ནས་ནང་ང་ཡང་ན་ཡོག་ཁང་གུན་ནི་ནང་ང་ཡོང་ང་ན་མཉམ་པོ་དེ་ནི་ང་དང་ནང་ཚང་མ་དེ་ནང་ཀུ་བ་ད་ང་དང་པད་གནམ་ནས་ཆར་པ་བབས་སེ་ང་དང་ཡོག་ག་འདུག་ག་ཙོགས་རང་གཞན་སེམས་ཅན་ཚང་མའི་ཁྱེད་དེ་ན་ད་དག་ས་ཚགས་པ་བསགས་ཏེ་ཡོད་ཁན་ལས་ཉོན་སྡིག་སྒྲིབ་ཙམ་ཞིག་ཡོད་ནང་དེ་ཚང་མ་འོ་ད་དེ་ཟུག་གི་ང་དང་སངས་རྒྱས་དང་བྱང་ཆུབ་སེམས་དཔའ་བ་ནི་སྐུ་ཁྲུས་གསོལ་ཚར་ཁན་ནི་ཁྲུས་པོ་ཁྱེད་དེ་ན་འོ་ད་རང་གཞན་སེམས་ཅན་ཚང་མ་ལ་ཕོག་སྟེ་དེ་ནི་རང་ཡང་དག་ས་ཚགས་པ་བསགས་ཏེ་ཡོད་ཁན་ནི་སྡིག་སྒྲིབ་ཚང་མ་མ་ལུས་པར་དག་སོང་བསམ་ཁན་ནི་ད་མོས་པ་དེ་བོ་ཅོ་དགོས་ཤེས་ཅན་ནི་ཅི་འདུག་བ་ལེ། དེ་ནི་ང་དང་ཡང་ད་དེ་སྟིང་ནས་ད་ཅི་ནོག་ཞུ་ན་ སྐུ་ཁྲུས་བོ་གསོལ་ཚར་པའི་སྟིང་ནེ་ད་བོར་བཏང་ཅེས་མ་ནེ་མེན་པ། ང་ཏང་ཡིན་ན་གཟུགས་པོ་ལགས་མོ་ཞིག་ཁྲུས་ཚར་པའི་སྟིང་ནེ་ད་ཅི་དགོས་ས་ནོག་ཟེར་ན་རང་གོས་ལགས་མོ་ཞིག་གོན་ན་ནོག་པ། ན་བཟའ་བདེ་མོ་ཞིག་བསྣམས་ས་ནོག་པ། སོ་མ་ཞིག་བསྣམས་ས་ནོག་པ། འོ་དེ་ན་ཙོགས་པ་ད་ད་རེས་སངས་རྒྱས་དང་བྱང་ཆུབ་སེམས་དཔའ་གུན་ནི་ནང་བསྣམས་སེ་ཡོད་མཁན་ནི་སྐུ་ཡི་ན་བཟའ་ཙམ་ཞིག་ཡོད་ནའང་དེ་ཚང་མ་དེ་ནེ་རྙིང་པ་གུན་བསྡུས་ཏེ་ད་ན་བཟའ་སོ་མ་ཕུལ་ལ་མཛད་ཅེས། སོང་པ་སང་ན་ཨི་བའི་གནས་སྐབས་ལ་གཙོ་བོ་ང་ཏང་དག་ས་དགོན་པ་ལྷ་ཁང་དེ་ནེ་ང་ཏང་རང་རང་མཆོད་ཁང་ཡིན་ནའང་ཡོད་མཁན་ནི་རྟེན་སྐུ་གསུང་མང་པོ་ཡོད་དེ་ནོག། དེ་ནེ་དེ་གུན་ན་བར་བར་རེ་ང་ཏང་སྐུ་ཁྲུས་གསོལ་དགོས་ཤེས་པོ་མ་ཁག་ཆེན་མོ་ཡིན་ཅེས་འདུག་པ། མ་ཚད་པའི་དེ་ནེ་རྟེན་སྐུ་གསུང་གུན་ནི་ནང་ཡོད་མཁན་ནི་ན་བཟའ་གུན་ན་ང་ཏང་ཚང་མ་སྤོ་དགོས་ཤེས་མ་ཁག་ཆེན་མོ་ཡིན་ཅེས་འདུག་པ། དེ་མེན་ནི་ང་ཏང་དགོན་པ་ལྷ་ཁང་གུན་ནི་ནང་ན་བཟའ་ཁ་ཅིག་དེ་མ་ནེ་ལོ་མང་པོ་སོང་ས་མཁན་རྙིང་པ་དྲི་མ་ཆགས་སེ་ཡོད་མཁན་ནི་དེ་བོ་ད་རུང་ང་ཏང་འཇིགས་པོ་ཡིན་མཁན་ཙོགས་ཙོགས་ཏེ་བོར། ང་ཏང་རང་ཙོགས་ཤིག་བསམ་བློ་བཏང་ན་དེ་ནེ་ཟླ་བ་ཟླ་བ་ཉི་མ་ཉི་མའི་ནང་ཁོ་ཡ་ཁྱེར་ཏེ་ན་རང་དེ་ནེ་ན་བཟའ་མ་ནེ་སོ་མ་སོ་མ་ང་ཏང་སྤོ་ཡིན་ཅེས་ནང་གོན། འོ་དེ་ཚང་མ་དེ་ནེ་བདེན་པའི་ང་ཏང་ད་ཆོས་སུ་ཐོགས་པའི་ཀ་ནེ་འབྲེལ་ཏེ་ཐུགས་བསམ་ས་ར་ན་མཉམ་པོ་ཙ་པིག་ཞིག་ང་ཏང་མ་འགྲིག་མཁན་ཅིག་ཙོགས་ཤིག་གྱུར་ཏེ་ཡིན་ཅེས་འདུག་པ་ལེ། འོ་དེ་སྐབས་ད་སང་ད་ན་བཟའང་རྙིང་པ་ཚང་མ་ཡོང་བར་བསྡུས་ཏེ་ད་ན་བཟའ་སོ་མ་ཞིག་ཕུལ་དགོས་ས་ཀྱག་སྐུ་བ། དེ་སོང་པ་སང་ད་དེ་བོ་ལ་དེ་ནེ་དེ་ལྟར་སྐུ་ལ་མཚུངས་པ་མེད་པའི་གོས། གཙང་ལ་དྲི་རབ་བགོ་བའི་སྐུ་ཕྱིའོ་གསུངས་ས། ད་དེ་ཙོགས་སེ་དེ་ནེ་ན་བཟའང་ཁྱེར་ཏེ་ན་ནམ་རྒྱུན་ནེ་ང་ཏང་ད་ན་བཟའ་ཕལ་པའི་རིགས་དེ་ཟུག་ཞིག་མ་ནེ་མེན་པ། སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་དེ་ནེ་ང་ཏང་ཕུལ་ཅེས་ཅན་ནི་ན་བཟའ་བོ་དེ་ནེ་རིན་ཐང་ཤིན་ཏུ་ཆེན་མོ་ཅན་ནི་དེ་ལྟར་སྐུ་ལ་མཚུངས་པ་མེད་པའི་གོས་གསུངས་འདུག་པ། ད་རིན་ཐང་ཆེན་མོ་ཅན། དེ་ནེ་ང་ཏང་མ་ནེ་བཙལ་ཏེ་ཐོབ་ཅེས་ལ་མ་ཁག་པོ་ཡོད་མཁན་ནི་རིགས། དཔེར་ན་ང་ཏང་ད་རྒྱ་གར་རི་ནང་ཁུ་བ་ད་ཅི་བྱུང་བ་དང་དེ་ནེ་ལྷ་ཡི་གོས་ཟེར་ར་ཙོགས་དེ་ཟུག་དེ་ནེ་ང་ཏང་རིན་ཐང་ཆེན་མོ་ཅན་ནི་གོས་དེ་ནེ་ང་ཏང་སྲབ་མོ་ཡིན་མཁན། དེ་ཙོགས་སེ་དེ་ནེ་ན་བཟའ་བོ་ནི་བསྣམས་ས་ན་མཉམ་པོ་རང་བཞིན་ནི་དེ་ནེ་དགའ་བོ་ཏིང་ངེ་འཛིན་ནི་ནུས་པ་སྐྱེད་ཐུབ་ཅེས་ཅན། དེ་ཙོགས་སེ་དེ་ནེ་བྱིན་རླབས་ཅན་ནི་གོས་སུ་ཡོང་ནོག་པ་ལེ། དེ་ཙོགས་དེ་ནེ་ང་ཏང་རིན་ཐང་དེ་ནེ་ག་ཟུག་ང་ཏང་མ་ནེ་ཚད་དེ་ནེ་འཇལ་ཐུབ་ཅེས་མེད་མཁན་ནི་རིན་ཐང་ཅན་ནི་ལྷ་ཡི་གོས་གསར་པ། འོ་དེ་ནེ་དྲི་བཟང་པོ་དང་ལྡན་པར་གྱུར་པའི་རང་བཞིན་ཅན། དེ་ནེ་དེ་བོའང་ཁྱེར་ཏེ་ན་པ་གཙང་མ་ཡིན་མཁན་ལགས་མོ་ཡིན་མཁན། དེ་ནེ་དེ་ན་གཙོ་བོ་ང་ཏང་རྒྱ་གར་ན་ཡོད་མཁན་ནི་ད་གོས་ཆེན་ནི་རིགས་གོས་ཆེན་ནི་ནང་ནེ་ཡང་སྤུས་ཀ་དག་པོའི་རིགས་ཀྱི་གོས་ཆེན་ནི་རིགས་ཚང་མ་ཕུལ་དགོས་ཤེས་ཅན་ཡིན་ཙོགས་ལེ། དེ་སོང་པ་སང་ད་དྲི་བཟང་པོ་དེ་དེ་ནང་མཉམ་པོ་མཉམ་པོ་མཚུངས་པ་མེད་པའི་གོས་ལ་གཙང་ལ་ཟེར་ད་གཙང་མ་ཡིན་མཁན་ལགས་མོ་ཡིན་མཁན་དང་དྲི་རབ་གསུངས་པ་དྲིའི་ནང་ནེ་མཆོག་ཏུ་གྱུར་པ་ཙན་དན་ནི་དྲི་ལ་སོགས་པ། དེ་ནེ་ད་དེ་ཙོགས་སེ་དྲི་མ་མང་པོ་བྱུགས་ཏེ་ཡོད་མཁན་ཡིན། ད་དེ་ཙོགས་སེ་མཚུངས་པ་མེད་པའི་གོས་གཙང་ལ་དྲི་རབ་བགོ་བའི་སྐུ་ཕྱིའོ། ད་དེ་ཙོགས་པོ་ང་ཏང་ཕུལ་ཚར་བའི་སྟིང་ནེ་སྐུ་ལུས་པོ་དེ་ནེ་ཀ་བོ་ཁྱེར་ཏེ་ང་ཏང་ད་རེས་ད་ཁྲུས་གསོལ་ཚར་བའི་སྟིང་ནེ་དེ་ནེ་དེ་བས་ན་ད་རུང་ང་ཏང་ཅི་ཆོག་ག་རེ། སྐུ་ཁྲུས་ཡང་ན་ང་ཏང་དག་ས་ང་ཏང་སྨན་ནི་རིགས་དང་འབྲེལ་ཡོད་མཁན་ནི་དེ་ནེ་དེ་ཟུག་ང་ཏང་སྐུ་ལུས་སི་ཁ་ལུས་ཏེ་ཡོད་ན་དེ་ནེ་དེ་བོ་ཚང་མ་ང་ཏང་ཕྱི་དགོས་ས་ནོག་པ། སོང་པ་སང་ནི་ད་དེ་བོ་ལ་དེ་ནེ་ན་བཟའ་སྣམ་སྦྱར་དང་མཉམ་པོ་མཉམ་པོ་དེ་ནེ་དེ་ཙོགས་སེ་སྐུ་ཁྱེར་ཏེ་ན་བདེ་མོ་བཅོས་ཏེ་ལག་མོ་བཅོས་ཏེ་དེ་ནེ་ང་ཏང་ཕྱི་དགོས་ས་ནོག་གསུངས་སོ། སྐུ་ཕྱི་བ། ད་དེ་སྐུ་ལུས་པོ་ལ་དེ་ནེ་ལན་ཆར་ཡོད་ན་དེ་ཚང་མ་ཙམ་ཞིག་ཡོད་ན་དེ་ཚང་མ་ཁྱེར་ཏེ་ན་ཕིས་ཏེ་ལག་མོ་བཅོས་ཏེ་དེ་ནེ་འོ་ད་དེ་དེ་ཟུག་གི་ཁ་ནེ་དེ་ནེ་ང་ཏང་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ལ་ཁྲུས་སི་མཆོད་པའོ། དེ་ནེ་དེ་བོ་ཕུལ་ཏེ་ནོག། ད་དེ་བོའི་ཁ་ནེ་ཅི་ཡིན་ནོག་ཞུ་ན་ང་ཏང་རང་སེམས་ཅན་ཚང་མའི་རྒྱུད་ལ་ལས་དང་ཉོན་མོངས་པའི་སྒྲིབ་པ་ཐམས་ཅད་དག་ཅེས་སི་ཕི་ཡ་ཐུགས་བསམ་གཙོ་བོ་ད་དེ་བོ་སལ་ཏེ་དེ་ནེ་དེ་དག་ཅེས་སི་ཕི་ཡ་ང་ཏང་ཚང་མས་ཕུལ་དགོས་ས་ཀྱག་ཧ་ལ་ལེ། དེ་མ་ནེ་གཞན་སངས་རྒྱས་དང་བྱང་ཆུབ་སེམས་དཔའ་འོན་ལ་སྐུ་ཁྲུས་ཕུལ་དགོས་ཤེས་སང་མེད་ཀྱག། ནམ་ཡང་རང་བཞིན་ནི་ཁོ་རང་དག་པ་གྱུར་ཏེ་ཡོད་དེ་ནོག་པ། ན་བཟའ་ཕུལ་དགོས་ཤེས་སང་མེད་ཀྱག། འོ་དེ་ན་ཙོགས་པ་དེ་རིང་མ་ནེ་ད་ན་བཟའ་ཙམ་དུ་མ་ཚད་པའི་དེ་ཚང་མ་དྲི་ཞིམ་པོ་ལ་སོགས་པ་དེ་ཟུག་ཅང་གང་དགོས་ཤེས་མེད་ཀྱག་པ། ཡིན་ན་ཡང་ང་ཏང་རང་དག་ས་དེ་ནེ་བསམ་བློ་འཁྱེར་སྟངས་པའི་ཁ་ནེ་དེ་ནེ་རང་ཙམ་ཞིག་སྤུས་ཀ་དག་པོ་ནང་རྒྱལ་ལ་དགོས་ས་དེ་བས་སང་ཚ་ལྷག་པ་འཇིགས་པོ་སངས་རྒྱས་དང་བྱང་ཆུབ་སེམས་དཔའ་འོན་ལ་ང་ཏང་དམིགས་པ་བཅོས་ཏེ་ཕུལ་དགོས་ས་ཀྱག། དེ་བོ་ཕུལ་ན་ཅི་ཆ་ནོག་ཞུ་ན་རང་ཡང་དག་ས་སེམས་མི་ནང་ནེ་ཡོད་མཁན་ནི་སྒྲིབ་པ། བདག་འཛིན་ནི་སེམས་དང་འབྲེལ་ཏེ་ཡོད་མཁན་ནི་དེ་རིང་བཙོག་པོ་ངན་པའི་རིགས་པོ་ཚང་མ་མེད་མཁན་ཆ་ཅེས། འོ་ད་གཙོ་བོ་དེ་ནེ་ང་ཏང་སྐུ་ཁྲུས་གསོལ་ཅེས་པའི་དོན་དག་པོ་དེ་ནེ་སྤྱི་ཡོངས་ནེ་དེ་ནེ་ཅི་ནོག་ཞུ་ན། ད་ང་དང་དག་ས་ཐུགས་བསམ་རྒྱལ་ལ་བཅོས་སེ་སལ་མ་ཐུབ་ན་ཡུན་ང་དང་བར་རེ་ག་ཡང་དག་ས་ཆོས་ལུགས་གཞན་མ་འོ་ནས་ཙམ་ཞིག་ང་དང་གཟུགས་པོ་འཁྲུད་ན་དེ་ཙམ་ཞིག་གིས་རང་སྡིག་པ་དང་སྒྲིབ་པ་དག་ག་ནོག་ཟེར་མཁན་ཙོགས་ཀུན་ལ་ང་དང་ཐུགས་བསམ་དེ་ནས་དེ་ནང་འབྲེལ་ཏེ་སལ་ཅེས་ལ་ཡོང་མི་སྲིད་དང་མ་ནོག། སོང་པ་སང་ན་གཙོ་བོ་ཁྱེད་ན་ང་དང་ནི་ཅི་ཆོག་ནང་འོ་སེ་སེམས་མི་ནང་ན་ཡོད་མཁན་ནི་སྒྲིབ་པ་བོ་ལགས་མོ་བཅོ་དགོས་ཤེས་ཡོད་ཀྱང་དེ་བོ་ལགས་མོ་བཅོ་ཅེས་སི་ཐབས་ལ་ཕི་ལོག་ནས་དེ་ནས་ང་དང་བསམ་བློ་ཁྱེར་སྟངས། འོ་དེ་ནས་ཕི་ལོག་ནས་ང་དང་དམིགས་པ་ག་ཟུག་བ་བཅོ་ཅེན། སངས་རྒྱས་དང་བྱང་ཆུབ་སེམས་དཔའ་ག་ཟུག་བ་སལ་ཐབས་ཅེན་ཟེར་ར་ཙོགས་སེ་ད་དེ་བོའི་སྐོར་ལ་གཙོ་བོ་གསུང་བ་མཛད་དེ་ནོག། དེ་མ་ནས་གཞན་ང་དང་སངས་རྒྱས་བཅོམ་ལྡན་འདས་སི་ཐུབ་རྣམས་སྡིག་པ་ཆུ་ཡིས་མི་འཁྲུ་ཞིང་། འགྲོ་བའི་སྡུག་བསྔལ་ཕྱག་གིས་མི་སེལ་ལ། ཉིད་ཀྱི་རྟོགས་པ་གཞན་ལ་སྤོ་མིན་ཏེ། ཆོས་ཉིད་བདེན་ཚད་མཐོང་ནས་གྲོལ་བར་འགྱུར། གསུངས་མཛད་དེ་འདུག་པ། སོང་པ་སང་ན་དེ་ནས་ང་དང་ཕི་ལོག་ནས་ཙམ་ཞིག་ལགས་མོ་བཅོས་ནང་དེ་ན་བའི་ཁ་ནས་ང་དང་རང་ནང་སེམས་སི་སྒྲིབ་པ་ཚང་མ་དག་ཅེས་ཡིན་ནོག་ཟེར་ན་དག་ཅེས་མ་ནས་མེད་ནོག། འོ་དེ་ན་གཙོ་བོ་སངས་རྒྱས་དང་བྱང་ཆུབ་སེམས་དཔའ་འོ་ནས་ང་དང་མགོའི་ཀ་ཙམ་ཞིག་ཁོང་ནས་ཕྱག་ཡང་སལ་ན་ཡང་རང་ཡིན་དེ་ནས་མགོའི་ཀ་ཕྱག་ཡང་སལ་མཁན་པའི་བྱ་སེ་སྡིག་པ་དང་སྒྲིབ་པ་ཚང་མ་མེད་མཁན་སོང་དང་ཞིག་ཡོད་ཀྱག་ཟེར་ན་མ་ནས་མེད་ཀྱག། འོ་དེ་ན་གཙོ་བོ་སངས་རྒྱས་དང་བྱང་ཆུབ་སེམས་དཔའ་འོ་ལ་རྟོགས་པ་ཡོན་ཏན་ཧ་ལས་ཤེས་སེ་ད་ས་དང་པོ་ལ་གནས་ཏེ་ཡོད་མཁན་ནི་ཡོན་ཏན་བརྒྱ་ཕྲག་12་ལ་སོགས་པ་མ་མང་པོ་ཡོད་ཀྱག་པ་དེ་ཚང་མ་ང་དང་ཁ་རྡེབ་ཤིག་ག་ང་དང་སེམས་མི་ནང་གོ་བ་སྐྱེ་བཅུག་ཅེས་སི་ཕི་ཡ་ནུས་པ་དང་བྱིན་རླབས་དེ་ཚོ་སལ་དང་ཅེས་ཡོད་ཀྱག་ཟེར་ན་དེ་ཚོའང་མེད་ཀྱག། ཡིན་ན་ངོ་མ་བོ་ཅི་ནོག་ཟེར་ན་སེམས་མི་རང་བཞིན་འོད་གསལ་ཞིང་དྲི་མ་མེད་པ་ཟེར་མཁན་པོ་ལ་དེ་ནས་དག་ས་ང་དང་ཧུན་མེད་ལ་རྐྱེན་འཕྲད་དེ་སྒྲིབ་སྟེ་ཡོད་མཁན་ནི་སྒྲིབ་པ་བོ་ཚང་མ་ཀུ་ལེ་ཀུ་ལེ་མེད་མཁན་བཅོས་ཏེ་དེ་བའི་རང་བཞིན་མོ་ང་དང་གསལ་པོ་གྱུར་ཐུབ་པས། འོ་དེ་གྱུར་ཐུབ་པ་ན་མཉམ་པོ་ང་དང་རང་ཡིན་དེ་ནས་ག་ཟུག་ང་དང་སྒྲིབ་པ་མེད་མཁན་ཅིག་གྱུར་ར་ནོག་གསུང་བ་མཛད་དེ་འདུག་པ། ད་དེ་གསལ་པོ་ཆ་ཅེས་སི་ཐབས་ལ་འོ་ད་ཨི་ཙོགས་སུ་དེ་ང་དང་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་གཞལ་ཡས་ཁང་རང་ཡི་མདུན་གྱི་ནམ་མཁའ་ལ་ཡོད་མཁན་སྒོམ། དེ་བས་ན་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་སྤྱན་འདྲེན་ན་མཉམ་པོ་གདན་འདྲེན་ཞུས། དེ་ཞུས་ཚར་བའི་དེ་ནས་དེ་བོ་ལ་ང་དང་འོ་ད་སྐུ་ཁྲུས་གསོལ། སྐུ་ཁྲུས་གསོལ་ཚར་བའི་དེ་ནས་དེ་བོ་ལ་ན་བཟའ་ཕུལ། ན་བཟའ་ཕུལ་བའི་དེ་ནས་སྐུ་དེ་ནས་ལགས་མོ་བཅོས་ཏེ་མ་ནས་ཕིས་ཏེ་ད་ང་དང་གཙོ་བོ་དམིགས་པ་ཙམ་ཞིག་ང་དང་རྒྱལ་ལ་བཅོ་ཐུབ་པའི་ནང་དེ་ཙམ་ཞིག་རང་ཡང་སེམས་མི་ཐོག་པའི་ཀ་སངས་རྒྱས་དང་བྱང་ཆུབ་སེམས་དཔའ་ཡིད་ལ་སྒོམ་ཅེས། སངས་རྒྱས་དང་བྱང་ཆུབ་སེམས་དཔའ་འོ་ནས་དེ་ནས་ང་དང་བྱིན་རླབས་དང་དངོས་གྲུབ་ཀུན་རང་སེམས་མི་ཐོག་པའི་ག་ཟུག་ག་འཇུག་ཅེན་དེ་ཟུག་ནང་འབྲེལ་ཏེ་ད་དམིགས་པ་བཅོ་ཅེས་པོ་གཙོ་བོ་དེ་བོ་གསུང་བ་མཛད་དེ་ནོག། འོ་དེ་སོང་པ་སང་ནི་ད་དག་ས་ཨི་ཁ་ནས་དེ་རིང་ང་དང་གཙོ་བོ་ཅི་ནོག་ཟེར་ན་ད་ཡིད་ཀྱིས་སྤྲུལ་པའི་མཆོད་པ་ཟེར་ང་དང་ཐུགས་བསམ་མེད་ན་འོ་ཙོགས་རེ་འཁོར་ཏེ་དེ་རིང་ང་དང་མཆོད་པ་འབུལ་ཐུབ་ན་དེ་མཆོད་པ་འོ་ན་དེ་རིང་ང་དང་མ་བྱིན་རླབས་ཆེན་མོ་ཅན་འགྱུར་རེ་ཀྱག། སོང་པ་སང་ནི་ད་དེ་བོ་དེ་རིང་ང་དང་སྐུ་ཁྲུས་ཕུལ་ཅེས་དང་དེ་རིང་ང་དང་མཉམ་པོ་མཉམ་པོ་གཞལ་ཡས་ཁང་སྒོམ་ཅེས། དེ་ནས་དེ་ན་ཙོགས་དེ་ནས་ང་དང་སྐུ་ཕྱི་གོ་ཤེས་ཅན་འོ་ད་དེ་ཙོགས་སེ་དེ་ནས་མཆོད་པ་སྣ་ཁ་གསུམ་ཙམ་ཞིག་ད་ང་དང་སྐུ་ཁྲུས་དང་སྐུ་ཕྱི་སོགས་ཟེར་ནས་འབུལ་བ་ཟེར་མཁན་ནི་མཆོད་པ་བོ་དང་པོ་བོ་ཞུ་ཚར་ཏེ་ནོག་ལེ། འོ་དེ་རིང་གི་ཆོས་འབྲེལ་དེ་ཙམ་གྱིས་ཟིན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།